ཅད་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་ཏན་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་སོགས་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ། གསོལ་བ་འདེབས་སོ་བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། དེ་ཡང་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཁག་ཚང་མའི་ནང་ང་ཐུགས་ཏེ་དམ་པའི་ཆོས་ལ་ཐོས་བསམ་ཉམས་ལེན་མཛད་མཁན་ནི་ཆོས་གྲོགས་ལྷན་རྒྱས་ཚང་མ་ལ་འཇུ་ལེ་ཞུ་ཅེས་དང་། མདང་ནང་ཚོགས་ལ་མཉམ་མེད་སྒམ་པོ་པའི་གསུང་བ་མཛད་མཁན་ནི་དམ་ཆོས་ཡིད་བཞིན་ནོར་བུ་ཐར་པ་རིན་པོ་ཆེའི་རྒྱན་ཞུ་མཁན་ནི་ནང་། ཐབས་ནི་དེ་ཡི་གདམས་ངག་སྟེ་གསུངས་ཏེ་ད། གདམས་ངག་ནང་ནས་འཕྲོས་ཏེ་ཡོངས་ཏེ། བྱང་ཆུབ་སེམས་བསྐྱེད་དེ་སྡོམ་པ་བཤད་པའི་གནས་སྐབས་པའི་ནང་། འཇུག་པ་སེམས་བསྐྱེད་དེ་སྡོམ་པའོ་ཀའོ་ཕར་ཕྱིན་དྲུག་གི་སྐོར་ནས་ཚུལ་ཁྲིམས་ཀྱི་ཕ་རོལ་ཏུ་ཕྱིན་པའི་ཉམས་ལེན། དེའི་ནང་ནས་ཡང་སྐྱོན་ཡོན་རྣམ་གཉིས་བསམ་པ་དང་ངོ་བོ་དང་ནི་དབྱེ་བ་དང་ཕྱེ་བ་སོ་སོའི་མཚན་ཉིད་དང་སྤེལ་དང་དག་པར་བྱ་བ་དང་འབྲས་བུ་དང་ནི་དོན་བདུན་གྱིས་ཚུལ་ཁྲིམས་ཕ་རོལ་ཕྱིན་བསྡུས་སོ་གསུངས་ས་ད། དོན་ཚན་བདུན་ནི་ཐོག་པའི་ཁ་ནས་གསུངས་ཀྱག། འོ་དེ་ནང་ནས་ང་དང་མདང་སྐྱོན་ཡོན་ནང་ད་ནི་ང་དང་ངོ་བོའི་སྐོར་པོ་ནང་གཉིས་ཀ་ཞུས་ཏེ་ནོག། ད་དེ་ནས་དབྱེ་བ་བོའང་ཞུས་ཚར་བའི་སྟེང་ནས་དེ་རིང་ང་དང་ཕྱེ་བ་སོ་སོའི་མཚན་ཉིད་ཞུ་མཁན་ནི་སྐོར་ནས་ཞུ་ཆ་ཡིན་ནོག། ཚུལ་ཁྲིམས་ཀྱི་དབྱེ་བ་སོ་སོ་ཡི་མཚན་ཉིད། དེ་དག་སོ་སོ་ཡི་མཚན་ཉིད་བཤད་ན་སྡོམ་པའི་ཚུལ་ཁྲིམས་ནི་ཐུན་མོང་དང་ཐུན་མོང་མ་ཡིན་པའོ། དེ་ལ་ཐུན་མོང་བ་ནི་སོ་སོར་ཐར་པའི་རིས་བདུན་པའོ། དེ་ལྟར་ཡང་བྱང་ས་ལས། དེ་ལ་བྱང་ཆུབ་སེམས་དཔའི་སྡོམ་པའི་ཚུལ་ཁྲིམས་ནི་སོ་སོར་ཐར་པའི་སྡོམ་པ་ཡང་དག་པར་བླངས་པ་རིས་བདུན་པའོ། དགེ་སློང་དང་དགེ་སློང་མ་དང་དགེ་སློབ་མ་དང་དགེ་ཚུལ་དང་དགེ་ཚུལ་མ་དང་དགེ་བསྙེན་མ་དང་དགེ་བསྙེན་མའི་ཚུལ་ཁྲིམས་གང་ཡིན་པ་དེ་ཁྱིམ་པ། དེ་ཡང་ཁྱིམ་པ་དང་རབ་ཏུ་བྱུང་བའི་ཕྱོགས་ལ་ཅི་རིགས་པར་རིག་པར་བྱའོ། ད་དོན་དག་པོ་ཁྱེར་ཏེ་ན་མདང་ང་དང་ཚུལ་ཁྲིམས་མི་དབྱེ་བ་འོན་ལ། ཉེས་སྤྱོད་སྡོམ་པའི་ཚུལ་ཁྲིམས། དགེ་བ་ཆོས་སྡུད་ཀྱི་ཚུལ་ཁྲིམས། སེམས་ཅན་དོན་བྱེད་ཀྱི་ཚུལ་ཁྲིམས་གསུངས་ས་དོན་ཚན་གསུམ་མི་ཐོག་ནས་གསུངས་འདུག་བ། འོ་དེ་ནང་ནས་ཁྱེར་ཏེ་ན་ད་གོ་མ་ང་དང་ཉེས་སྤྱོད་སྡོམ་པའི་ཚུལ་ཁྲིམས་མི་བཞག་སྟེ་རང་གི་སེམས་པོ་ཁྱེར་ཏེ་ན་རྒྱལ་ལ་བཅོས་སེ་གནས་ཐུབ་བ་ནོག། དེ་ན་གཙོ་བོ་དགེ་བ་ཆོས་སྡུད་ཀྱི་ཚུལ་ཁྲིམས་མི་བཞག་སྟེ་རང་གི་རྒྱུད་ལ་ཡོད་མཁན་ནི་ཉོན་མོངས་པ་ཚང་མ་མེད་མཁན་བཅོས་ཏེ་རང་ཁྱེར་ཏེ་ན་དེ་ནི་ཉོན་མོངས་མེད་མཁན་ནི་མི་མ་ནི་བཟང་པོ་ཞིག་མི་མ་ལགས་མོ་ཞིག་མི་མ་འབོལ་མོ་ཞིག་འོ་དེ་ཚོགས་པ་བྱིན་རླབས་ཐོབ་ཅེས་ཅན་ནི་མི་ཞིག་འགྱུར་ར་ནོག། ད་སེམས་ཅན་དོན་བྱེད་ནི་ཚུལ་ཁྲིམས་མི་ཁྱེར་ཏེ་ན་དེ་ཟུག་གི་རང་རྒྱལ་ལ་སོང་སྟེ་ཡོད་མཁན་པའི་བཞག་སྟེ་སེམས་ཅན་གཞན་ཡང་རང་ནང་བཞིན་ནི་དེ་ཚོགས་པ་ལམ་བཟང་པོ་ཞིག་གི་ཁར་ཁྲིད་ཐུབ་ཅེས་ཅན་ནི་བྱིན་རླབས་ཐོབ་བ་ནོག་གསུངས་པ་མཛད་དེ་འགག་པ། གསུངས་པ་སང་། འོ་དེ་ཚང་ཀའི་ནང་ནས་ད་ཉེས་སྤྱོད་སྡོམ་པའི་ཚུལ་ཁྲིམས་ཞུ་མཁན་པོ་ག་ཟུག་ཞིག་ནོག་ཞུ་ན། ད་ཐུན་མོང་དང་ཐུན་མོང་མ་ཡིན་པ་ཟེར་ཏེ་ཀའོ་ང་དང་ཁྱད་པར་ཁོའི་ཁྱད་ཅིག་སོ་སོ་ནས་ཕེས་ཏེ་བཤད་ཅེས་དང་ཁྱད་མ་ནས་མ་ཕེས་ན་སྤྱི་ཡོངས་ནས་བཤད་ཅེས་ཅན་གཉིས་ཡོད་དེ་ནོག། སྤྱི་ཡོངས་ནས་བཤད་ན་ཀ་ཏོ་དེ་བོ་ལ་སོ་ཐར་རིས་བདུན་ཟེར་ཏེ་ཡོང་ང་ནོག་དེ་བོ་ཡིན་ནོག། དེ་བོའང་ཁྱེར་ཏེ་ན་བྱང་ཆུབ་སེམས་དཔའི་སྡོམ་པའི་ཚུལ་ཁྲིམས་པོ་ཁྱེར་ཏེ་ན་སོ་སོར་ཐར་པའི་སྡོམ་པ་ཡང་དག་པར་བླངས་པའི་རིས་བདུན་པོ་ཡིན་ནོག་ཟེར་ཏེ་གསུངས་པ་ནོག། དེ་བོ་ཅི་ནོག་ཞུ་ན་དགེ་སློང་ཕ་མ་གཉིས། དགེ་ཚུལ་ཕ་མ་གཉིས། དགེ་སློང་ཕ་མ་གཉིས། ཅི་ལོ། དགེ་བསྙེན་ཕ་མ་གཉིས། འོ་དྲུག་དེ་ཁ་དགེ་སློབ་མ་དང་བདུན་ཞུ་ནོག། དགེ་སློང་ཕ་མ་གཉིས། དགེ་ཚུལ་ཕ་མ་གཉིས། དགེ་བསྙེན་ཕ་མ་གཉིས། དགེ་སློབ་མ་དང་སེ་བདུན། འོ་དེ་བོ་ལ་དེ་ནི་སོ་ཐར་རིས་བདུན་ཞུ་ཀྱག། སོང་པ་སང་ད། དེ་བོའང་ཁྱེར་ཏེ་ན་ཀའོ་ང་དང་འཇིག་རྟེན་ཁྱིམ་པ་ཡིན་འགྲོ་རབ་བྱུང་ཡིན་འགྲོ་གཉིས་ཀའི་ནང་ཉམས་ལེན་བཅོ་ཅེས་ཅན་ཡོང་ང་ནོག་ཞུ་ནོག། ད་དཔེར་ན་ང་དང་དགེ་བསྙེན་ནི་སྡོམ་པ་ཟེར་ར་ཚོགས་ཀུན་ཁྱིམ་པའི་ཉམས་ལེན་བཅོ་ཅེས་ཅན་འགྱུར་ར་ནོག། དེ་ན་གཙོ་བོ་ད་དགེ་ཚུལ་དང་དགེ་ཚུལ་མ། དགེ་བསྙེན། དེ་ན་གཙོ་བོ་ཅི་ལོ་ད་དགེ་སློང་དང་དགེ་སློང་མའི་སྡོམ་པ་ཀུན་མང་ཆེ་པོ་ད་རབ་བྱུང་བའི་ཉམས་ལེན་བཅོ་ཅེས་ཅན་ནི་སྡོམ་པ་ཡིན་ཀྱག། ཞེས་གསུངས་སོ། འདི་དག་ཀྱང་གཞན་ལ་གནོད་པ་གཞི་དང་བཅས་པ་ལས་ལོག་པ་ཡིན་ཏེ། ད་དེ་ཚང་མ་ཁྱེར་ཏེ་ན་ཅི་ནོག་ཞུ་ན། གཞན་ན་མ་གནོད་ཅེས་ཅན་ནི་ཁོའི་ཁོ་རང་གཞི་ཁོ་རང་མ་ནས་མེད་མཁན་ནང་མཉམ་པོ་དེ་ནས་ཀ་བོ་ཁྱེར་ཏེ་ན་དེ་བོ་ཉམས་ལེན་ཅོ་ཅེས་ཅན་ཅིག་འགྱུར་ར་ནོག། དེ་ཡང་སོ་སོ་ཐར་པ་རང་རྐྱ་བ་ནི་རང་དོན་དུ་ལོག་པ་ཡིན་ལ། བྱང་ཆུབ་སེམས་དཔའ་ནི་གཞན་དོན་དུ་ལོག་པ་ཡིན་ནོ། ད་སོ་སོ་ཐར་པ་ཁོ་རང་ནང་ནས་རང་ཡིན་དཔེར་ན་ཉན་རང་ཙོགས་ཤིག་ཡིན་ན་རང་གི་དོན་ཁོ་རང་གཙོ་བོ་བཅོས་ཏེ་ཉམས་ལེན་ཅོ་ཅེས་ཅན་ཅིག་ནང་བྱང་ཆུབ་སེམས་དཔའ་ཡིན་ན་གཞན་ནི་དོན་གཙོ་བོ་བཅོས་ཏེ་ཉམས་ལེན་ཅོ་ཅེས་ཅན་ཅིག་འགྱུར་ར་ནོག། དེའི་ནང་ནས་ཡང་ད་སོ་སོ་ཐར་པའི་ནང་ནས་རང་གི་དོན་སྒྲུབ་ཅེས་ཡང་ཡོད་ནོག། གཞན་མའི་དོན་སྒྲུབ་ཅེས་ཡང་ཡོད་ནོག་གསུངས་ཏེ་གསུངས་ཡིན་རྒྱག་པ། དེ་ལྟར་ཡང་སྲེད་མེད་ཀྱི་བུས་ཞུས་པའི་མདོ་ལས། དེས་རྒྱལ་སྲིད་ཀྱི་ཕྱིར་ཚུལ་ཁྲིམས་མི་སྲུང་། མཐོ་རིས་ཀྱི་ཕྱིར་མ་ཡིན། དེ་ནས་དེ་ན་གཙོ་བོ། བརྒྱ་བྱིན་གྱི་ཕྱིར་མ་ཡིན། ཚངས་པའི་ཕྱིར་མ་ཡིན། ལོངས་སྤྱོད་ཀྱི་ཕྱིར་མ་ཡིན། དབང་ཕྱུག་གི་ཕྱིར་མ་ཡིན། གཟུགས་ཀྱི་ཕྱིར་མ་ཡིན། ད་དོན་དག་པོ་ཁྱེར་ཏེ་ན་དེ་གཙོ་བོ་ཚུལ་ཁྲིམས་པོ་ང་དང་ཁས་ལེན་བཅོས་ཏེ་སྡོམ་པ་བོ་ཁས་ལེན་བཅོས་ཏེ་སྲུང་ཟ་ན་སུའི་ཕི་ཡ་སྲུང་ཟེར་ན་ཀ་ཏོ། ཅིའི་ཕི་ཡ་སྲུང་ཟེར་ན་ཀ་ཏོ། ད་རྒྱལ་སྲིད་རྒྱལ་ལ་ཐོབ་ཅེས་སི་ཕི་ཡ་རང་ཐོབ་གོ་ས་རྒྱལ་ལ་ཐོབ་ཅེས་སི་ཕི་ཡ་ཚུལ་ཁྲིམས་སྲུངས་ཏེའང་མ་ནོག། མཐོ་རིས་སི་ང་དང་མི་ནང་ལྷ་ཡི་ལུས་རྟེན་ཅིག་ཐོབ་ཅེས་སི་ཕི་ཡའང་ཚུལ་ཁྲིམས་སྲུངས་ཏེའང་མ་ནོག། བརྒྱ་བྱིན་ཚངས་པ་དེ་ནི་དེ་ཙོགས་སི་ལྷ་ཡི་ལུས་རྟེན་ཐོབ་ཅེས་སི་ཕི་ཡའང་མ་ནོག་ལ། རང་ལོངས་སྤྱོད་ཕྱུག་པོ་ཆ་ཅེས་སི་ཕི་ཡའང་མ་ནོག། དབང་ཕྱུག་གི་དེ་རིང་ང་དང་གོ་ས་ནང་དབང་ཕྱུག་གི་ལུས་རྟེན་ལེན་ཅེས་སི་ཕི་ཡའང་མ་ནོག་ལ། རང་གི་གཟུགས་མཛེས་པོ་ཡོང་ཅེས་སི་ཕི་ཡའང་ཚུལ་ཁྲིམས་སྲུངས་ཏེ་མ་ནོག་གསུངས་ཀྱང་། དེ་བཞིན་དུ་སྦྱར་ཏེ། དེ་ན་གཙོ་བོ་ཅི་སྦྱར་དགོས་ས་ཀྱག་ཞུ་ན། དམྱལ་བའི་འཇིགས་པས་འཇིགས་ནས་ཚུལ་ཁྲིམས་སྲུང་བ་མ་ཡིན། དེ་བཞིན་དུ་དུད་འགྲོ་སྐྱེ་གནས་དང་གཤིན་རྗེའི་འཇིག་རྟེན་གྱིས་འཇིགས་སྐྲག་པས་ཚུལ་ཁྲིམས་སྲུང་བ་མ་ཡིན་ཏེ། ད་དེ་ནི་དེ་ན་གཙོ་བོ་དམྱལ་བའི་ནང་ཧ་ལས་ཤེས་སི་ང་དང་ད་འཇིགས་པ་མང་པོ་ཡོད་དེ་ནོག། སྡུག་བསྔལ་མང་པོ་ཡོད་དེ་ནོག། སྣང་བ་སྣ་མིན་སྣ་ཚོགས་ཤར་ཅེས་ཡོད་དེ་ནོག། དེ་ཚང་མ་མི་ཡོང་ཅེས་སི་དེའུ་འཇིགས་སྣང་ཚང་མ་མེད་མཁན་ཆ་ཅེས་སི་ཕི་ཡ་ཚུལ་ཁྲིམས་སྲུངས་ཏེ་ནོག་ཞུ་ན་དེའང་མ་ནོག། དེ་ན་གཙོ་བོ་ཡི་དྭགས་ཡིན་ན་མ་སྡུག་བསྔལ་ཧ་ལས་ཤེས་མང་པོ་ཡོད་ཀྱག། དེ་ཚང་མ་མི་ཡོང་ཅེས་སི་ཕི་ཡ་སྲུངས་ཏེའང་མ་ནོག། གཤིན་རྗེའི་འཇིག་རྟེན་དུད་འགྲོ་ཟེར་ར་ཙོགས་སི་ཡ་དེ་མ་ཡིན་པའི་དེ་ནི་ང་དང་མི་ཡ་གནོད་པ་སྐྱེལ་ཅེས་ཅན་ནི་དེ་ཟུག་ང་དང་ཧ་ལས་ཤེས་སི་ད་སེམས་མི་ནང་ནས་ཁྱེར་ཏེ་ན་དངངས་སྐྲག་ཤུགས་ཆེན་མོ་ཡོང་ཐུབ་ཅེས་ཡོང་བཅུག་ཅེས་ཅན་ནི་དེ་ནི་སྡུག་བསྔལ་འཇིགས་པ་དེ་ཚང་མ་མེད་མཁན་ཆ་ཅེས་སི་ཕི་ཡ་ཚུལ་ཁྲིམས་སྲུངས་ཏེའང་མེན་ནོག། འོ་ད་ཅིའི་ཕི་ཡ་ཚུལ་ཁྲིམས་སྲུངས་ཏེ་ནོག་ཞུ་ན། གཞན་དུ་ན་སངས་རྒྱས་ཀྱི་ཚུལ་ལ་འགོད་པའི་ཕྱིར་ཚུལ་ཁྲིམས་སྲུང་། གལ་ཏེ་ཁྱོད་རང་ཚུལ་ཁྲིམས་ཅིག་སྲུང་བ་ན་དེ་ནི་དེ་ཁས་ལེན་དམ་བཅའ་ན་མཉམ་པོ་སྲུང་མཁན་ནི་ཚུལ་ཁྲིམས་པོ། དེ་ནི་ཀ་བོ་ཁྱེར་ཏེ་ན་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་ཅེས་སི་ཕི་ཡ་སྲུང་། སེམས་ཅན་ཐམས་ཅད་ལ་ཕན་པ་དང་བདེ་བའི་དོན་དུ་གཉེར་བའི་ཚུལ་ཁྲིམས་སྲུངས་སོ། གསུངས་པ་སང་སེམས་ཅན་ཐམས་ཅད་ལ་གནས་སྐབས་པའི་ཕན་པ་དང་མཐར་ཐུག་གི་བདེ་བ་དེ་ཀུན་ལའང་ཐོབ་ཅེས་སི་ཕི་ཡ་ཁྱོད་རང་ཚུལ་ཁྲིམས་པོ་སྲུང་དགོས་ཤེས་ཅན་འགྱུར་ཡིན་ནོག། ཞེས་གསུངས་སོ། གསུངས་སོ། ད་འོ་དེ་བས་ན། དེ་ནས་དེ་ཚགས་པ་ད་ང་དང་ཐུན་མོང་བའི་ཐོག་ནས་ད་ཞུས་ཏེ་རྒྱག། ད་ཐོ་རེ་ཐུན་མོང་མ་ཡིན་པའི་གནས་སྐབས་པའི་ནང་ད་མདང་ང་ལ་ཞུ་མཁན་ཚོ་བ་རྩ་ལྟུང་18་དང་འབྲེལ་ཏེ་ཡོད་མཁན་ནི་སྐོར་བོ་ཡོང་རྒྱག། དེ་ནི་དེ་རིང་གི་ཆོས་འབྲེལ་དེ་ཙམ་གྱིས་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།